Okay. ܐܕܝܘܡ ܚܡܪܝ ܒܓܡܥܐ ܝܘܚ ܩܐ ܩܐ ܕܐܗܐ ܬܦܩܬܐ ܩܕ ܦܝܫܬܐ ܝܠܗ ܡܘܪܝܙܬܐ ܩܐ ܕܐܗܐ ܬܦܩܬܐ ܕܝܘܟܘܢ ܓܘܢܩ̈ܐ ܚܡ̈ܬܐ ܕܐܗܐ ܝܘܡܐ ܕܬܠܬܒܫܒܐ، ܐܕܝܘܡ ܐܢܐ ܥܡܘܟܘܢ ܝܘܢ، ܝܠܗ 7 ܬܡܘܙ ܒܕܐܗܐ ܫܢܬܐ. ܘܗܝ ܒܣܝܡ̈ܐ ܟܗܢ̈ܐ ܟܠܝܗܝ، ܫܡܫܐ ܢܒܝܠ ܗܡܫܐ ܕܝܠܗ ܗܘܝܐ ܡܢܢ. ܘܐܢܐ ܐܝܬ ܠܝ ܚܕ ܡܢܕܝ ܙܥܘܪܐ ܒܬ ܗܡܙܡܢ ܩܐ ܕܝܘܟܘܢ، ܚܝܠܐ ܕܐܠܗܐ، ܐܝܟ ܕܐܡܝܪܝ ܩܕ ܐܕܝܘܡ ܒܬܪ ܦܪܩܚ ܒܬ ܕܥܪܢ، ܐܝܬ ܠܘܟܘܢ ܒܘܩܪ̈ܐ ܚܪܬܐ ܡܨܚ ܗܡܙܡܚ ܠܗܘܢ. So ܐܕܝܘܡ ܐܡܪܚ ܗܡܙܡܬܝ، ܝܢ lecture ܕܝܝ ܒܬ ܗܘܝܐ ܒܘܬ ܚܝ̈ܐ ܕܚܕ ܐܢܫܐ ܕܝܠܗ ܡܗܘܡܢܐ، ܚܕ ܐܢܫܐ ܕܝܠܗ ܡܗܘܡܢܐ ܒܡܫܝܚܐ ܓܘ ܕܐܗܐ ܕܪܐ ܐܚܢܢ ܕܝܘܚ ܒܚܝܐ ܓܘܗ. ܝܥܢܝ ܓܘ ܕܐܗܐ، ܐܝܟ ܕܐܡܪܚ، time ܐܚܢܢ ܕܝܘܚ ܒܚܝܐ ܓܘܗ، ܕܐܟܝ ܡܨܐ ܚܕ ܐܢܫܐ ܕܝܠܗ ܡܗܘܡܢܐ ܒܡܫܝܚܐ ܚܝܐ. So ܐܢ ܫܪܚ ܚܕ ܪܫܐ ܒܬ ܚܙܚ ܓܘ ܟܬܒܐ ܩܕܝܫܐ، ܐܝܡܢ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܕܝܢ ܓܘ ܪ̈ܗܘܡܝܐ ܩܦܠܐܘܢ 12 ܓܪܓܐ 2 ܒܐܡܪܐ ܝܠܗ: ܠܐ ܦܝܫܝܬܘܢ ܡܘܕܡܝ̈ܐ ܠܐܗܐ ܙܒܢܐ، ܠܐ ܦܝܫܝܬܘܢ ܡܘܕܡܝ̈ܐ ܠܐܗܐ ܙܒܢܐ، ܝܥܢܝ ܠܐ ܚܒܛܚ ܓܘ ܕܐܗܐ ܙܒܢܐ، ܐܠܐ ܦܘܫܘܢ ܫܘܚܠܦ̈ܐ ܒܚܕܬܬܐ ܬܚܡܢܬܐ ܫܚܠܦܬܐ ܕܚܝܠܘܟܘܢ، ܕܡܨܝܬܘܢ ܦܪܫܝܬܘܢ ܨܒܝܢܐ ܝܢ will of God، ܕܝܠܗ ܛܒܐ ܘܒܣܝܡܐ ܘكامل. ܗܠܒܬ ܐܚܢܢ ܓܘ ܕܐܗܐ ܕܪܐ، ܓܘ ܕܐܗܐ time ܐܚܢܢ ܕܝܘܚ ܒܚܝܐ ܓܘܗ، ܒܚܝܐ ܓܘ ܚܕܟܡܐ ܙܒܢ̈ܐ ܕܘܙܘܬܐ ܪܒܐ ܦܪ̈ܝܫܐ ܝܢܐ ܩܕ ܡܢ ܙܒܢ̈ܐ ܩܕܡܝ̈ܐ. ܠܐ ܝܠܗ ܩܕ ܐܗܐ ܙܒܢܐ ܝܠܗ ܒܘܫ ܙܘܕܐ advanced ܡܢ ܙܒܢ̈ܐ ܐܚܪ̈ܢܐ، ܝܢ ܪܒܐ ܩܠܐ ܐܝܬ ܠܗ ܓܘܗ، ܐܠܐ ܕܘܙܘܬܐ ܒܚܙܝܐ ܝܘܚ ܩܕ ܟܠ ܝܘܡ ܗܡܙܡܝܬ̈ܐ ܒܐܬܝܐ ܝܢܐ ܩܐ ܟܠܢ ܩܕ ܕܐܟܝ ܒܪܢܫܐ ܗܘܐ ܠܗ، ܐܡܪܚ، ܗܘܐ ܠܗ ܚܕ ܫܘܦܐ ܪܒܐ ܥܠܝܐ. ܕܐܟܝ ܒܪܢܫܐ ܬܚܡܢ ܓܡܥ ܙܘܙ̈ܐ ܩܐ ܓܢܗ. ܡܠܘܦܢ ܝܠܗ ܐܗܐ ܙܒܢܐ ܩܕ ܫܡܥܚ ܡܢ ܐܢܫ̈ܐ ܒܐܡܪܐ ܝܠܗ: ܥܒܘܕ ܐܢܬ ܟܠ ܡܢܕܝ ܕܒܣܡܐ ܠܘܟ، ܘܡܒܣܡ ܓܘ ܚܝܘܟ ܟܡܐ ܕܡܨܬ ܓܘ ܕܐܗܐ ܙܒܢܐ ܕܐܚܢܢ ܕܝܘܚ ܒܚܝܐ. ܐܢܐ ܡܢܕܝܢ̈ܐ ܒܫܡܥܐ ܝܘܚ ܒܘܫ ܙܘܕܐ. ܐܝܢܐ ܓܘ ܕܐܗܐ ܟܠܗ ܐܗܐ ܩܠܐ ܘܗܡܙܡܝܬ̈ܐ ܘܐܝܟ ܕܐܡܪܢ، ܫܩܘܠ ܚܕ ܫܘܦܐ ܪܡܐ، ܓܡܥ ܙܘܙ̈ܐ، ܗܘ ܡܢܕܝ ܕܒܣܡܐ ܠܘܟ ܘܡܒܣܡ ܓܘ ܕܐܢܝ ܚܝ̈ܐ، ܪܒܐ ܓܗ̈ܐ ܙܐ ܫܡܥܚ ܩܕ ܐܡܪܝ ܠܢ ܩܕ ܠܝܬ ܐܠܗܐ، ܐܟܘܠ ܘܫܬܝ ܘܡܒܣܡ ܣܒܒ ܐܢ ܐܢܫܐ ܡܝܬ ܠܗ ܦܪܩ ܠܗ. ܐܝܢܐ ܓܘ ܟܠܗ ܕܐܗܐ ܟܠܗ ܕܝܠܗ ܣܛܢܐ ܐܢܐ ܡܢܕܝܢ̈ܐ ܒܥܒܕܐ ܝܘܚ، ܐܝܢܐ ܒܫܡܥܐ ܝܘܚ ܚܕ ܩܠܐ ܪܒܐ ܪܒܐ ܒܣܝܡܐ ܒܐܬܝܐ ܝܠܗ ܗܡܫܐ ܩܐ ܟܠܢ. ܗܘ ܩܠܐ ܕܝܠܗ ܕܡܪܢ ܝܫܘܥ ܡܫܝܚܐ، ܩܕ ܒܟܠܝܐ ܝܠܗ ܒܓܢܗ ܒܐܡܪܐ ܝܠܗ: ܬܝܡܘܢ ܒܬܪܝ، ܬܝܡܘܢ ܒܬܪܝ. ܐܕܝܘܡ ܡܘܚܒ̈ܝ ܟܠܢ ܐܚܬܘܢ ܕܝܬܘܢ ܓܘܢܩ̈ܐ ܘܚܡ̈ܬܐ، ܒܚܙܝܐ ܝܬܘܢ ܩܕ ܕܘܢܝܐ ܐܕܝܘܡ ܠܐ ܝܠܗ ܦܠܫܐ ܡܢ ܡܫܝܚܝ̈ܐ ܒܣܝܦܐ، ܐܝܟ ܕܝܗܘܐ ܒܕܐܢܝ ܙܒܢ̈ܐ ܩܕܡܝ̈ܐ، ܠܐ، ܠܐ ܝܠܗ ܦܠܫܐ ܡܢ ܡܫܝܚܝ̈ܐ ܒܣܝܦܐ. ܐܠܐ ܒܕܘܙܘܬܐ ܦܠܫܐ ܝܠܗ ܡܢ ܡܫܝܚܝ̈ܐ، ܡܢ ܓܘܢܩ̈ܐ، ܡܢ ܚܡ̈ܬܐ، ܡܢ ܟܠܢ، ܒܚܕܐ ܐܘܪܚܐ ܪܒܐ ܪܒܐ ܦܪܝܫܬܐ. ܐܕܝܘܡ ܥܠܡܐ ܦܠܫܐ ܝܠܗ ܡܢ ܡܫܝܚܝ̈ܐ ܒܓܪܒ ܕܐܟܝ ܬܚܡܢܝܬ̈ܐ ܫܚܠܦ ܠܗܘܢ، ܕܐܟܝ ܬܚܡܢܝܬ̈ܐ ܒܪܒܙ ܠܗܘܢ، ܝܥܢܝ distract ܥܒܕ ܠܗܘܢ ܬܚܡܢܝܬ̈ܐ ܕܝܗܝ. ܒܫܒܩܐ ܝܠܗ ܐܕܝܘܡ technology ܘܡܢܕܝܢ̈ܐ ܐܚܪ̈ܢܐ ܩܕ ܒܪܢܫܐ ܗܘܐ ܒܘܫ ܙܘܕܐ ܒܠܝܓܐ، ܩܕ ܠܐ ܡܫܟܚ ܚܕ ܥܕܢܐ ܩܐ ܐܠܗܐ. ܡܒܠܘܓܐ ܝܠܗ ܥܠܡܐ ܩܐ ܒܪܢܫܐ ܩܕ أصلاً ܒܣ ܕܐܠܗܐ ܡܢܫܝܚ، ܠܐ ܗܘܝ ܠܢ ܥܕܢܐ ܩܐ ܐܠܗܐ. ܩܐ ܒܘܬ ܕܐܗܐ ܣܛܢܐ ܐܝܟ ܒܝܕܥܝܐ ܝܘܚ، ܠܐ ܬܚܡܢ ܐܚܟܝ ܩܕ ܒܪܢܫܐ ܡܢܦܠ ܠܗ ܓܘ ܚܛܝܬܐ، ܐܠܐ ܚܕܟܡܐ ܓܗ̈ܐ ܓܪܒ ܘܟܡܐ ܕܡܨܐ ܓܪܒ ܩܕ ܒܪܢܫܐ ܡܪܚܩ ܠܗ ܡܢ ܨܠܘܬܐ، ܡܪܚܩ ܠܗ ܡܢ ܚܘܒܐ ܕܐܠܗܐ، ܡܪܚܩ ܠܗ ܡܢ ܟܬܒܐ ܩܕܝܫܐ، ܗܪ ܒܗܝ ܥܕܢܐ ܙܐ ܡܪܚܩ ܠܗ ܡܢ ܥܕܬܐ. ܚܕ ܡܢ ܐܒܗ̈ܬܐ ܒܐܡܪܐ ܝܠܗ، ܠܐ ܝܠܗ ܗܘ ܡܢܕܝ ܒܘܫ ܡܙܕܝܢܐ ܩܕ ܡܘܕܝ ܣܛܢܐ ܗܘܐ ܚܕ ܡܢܕܝ ܚܪܒܐ ܩܐ ܒܪܢܫܐ. ܐܠܐ ܗܘ ܡܢܕܝ ܒܘܫ ܣܛܢܐ ܦܠܚ ܐܠܗ ܩܕ ܫܒܩ ܠܘܟ ܗܡܫܐ ܘܫܒܩ ܠܢ ܟܠܢ ܒܠܝܓܐ ܘܪܚܩܝܘܬܐ ܡܢ ܐܠܗܐ. ܘܐܢ ܐܕܝܘܡ ܓܢܢ ܒܩܪܚ ܠܗ، ܕܐܟܝ ܚܕ ܐܢܫܐ ܡܫܝܚܝܐ، ܚܕ ܐܢܫܐ ܡܗܘܡܢܐ ܒܡܫܝܚܐ، ܕܐܟܝ ܡܨܐ ܚܝܐ ܓܘ ܕܐܗܐ era، ܝܢ ܓܘ ܕܐܗܐ age ܐܚܢܢ ܕܝܘܚ ܒܚܝܐ ܓܘܗ، ܓܘ ܕܐܗܐ time ܐܚܢܢ ܕܝܘܚ ܒܚܝܐ ܓܘܗ. ܘܐܢ ܒܩܪܚ ܒܘܩܪܐ ܩܕܡܝܐ، يا رب، ܝܠܗ ܡܫܝܚܐ، ܫܘܒܚܐ ܠܫܡܗ، ܝܠܗ ܓܘ ܠܒܝ، ܝܠܗ ܓܘ ܠܒܢ، ܝܢ ܟܠ ܟܡܐ ܟܐ ܬܦܩܚ ܒܝܗ؟ ܒܘܩܪܐ ܐܘܐ ܝܠܗ، ܡܫܝܚܐ ܐܝܟܐ ܝܠܗ ܟܣܠܢ؟ ܝܠܗ ܓܘ ܠܒܘ̈ܬܢ، ܝܢ ܡܫܝܚܐ ܟܠ ܟܡܐ ܟܐ ܬܦܩ ܒܝܝ، ܝܢ ܐܢܐ ܬܦܩܢ ܒܡܫܝܚܐ؟ ܐܝܬܢ ܗܠܒܬ ܦܘܪܫܘܢܝܐ ܪܒܐ ܓܘܪܐ ܒܝܠ ܚܕ ܐܢܫܐ ܕܚܝܐ ܚܝ̈ܐ ܡܢ ܡܫܝܚܐ، ܘܚܕ ܐܢܫܐ ܕܐܙܠ ܬܦܩ ܒܡܫܝܚܐ ܒܝܘܡܐ ܕܚܕܒܫܒܐ. ܘܪܒܐ ܡܢܢ ܐܕܝܘܡ ܒܠܟܐ ܓܘ ܫܢܬܐ ܚܕ ܓܗܐ ܒܬ ܐܙܠܚ ܠܥܕܬܐ ܩܕ ܬܦܩܚ ܒܡܪܢ، ܝܢ ܗܡܙܡܚ ܡܢ ܡܪܢ ܓܘ ܒܬܢ، ܝܢ ܬܦܩܚ ܒܝܗ ܒܟܬܒܐ ܩܕܝܫܐ. ܐܝܬ ܪܒܐ ܐܢܫ̈ܐ ܡܘܚܒ̈ܝ ܝܕܥܝ ܒܣ ܕܐܘܢܓܠܝܘܢ، ܝܕܥܝ ܒܣ ܕܐܡܪܚ the gospel، ܪܒܐ ܡܢܝܗܝ ܝܕܥܝ. ܐܝܢܐ ܝܕܥܬܐ، knowledge، ܒܓܢܗ ܐܝ ܠܐ ܗܝܪܐ ܠܗ ܩܐ ܒܪܢܫܐ، ܠܐ ܦܪܩܐ ܠܗ ܩܐ ܒܪܢܫܐ. ܝܥܢܝ ܝܕܥܚ ܒܣ ܕܡܫܝܚܐ، ܫܡܥܚ ܩܕ ܡܫܝܚܐ ܐܬܝܐ ܝܠܗ ܩܕܡ 2000 ܫܢ̈ܐ، ܡܝܬܐ ܝܠܗ ܒܘܬ ܚܛܪ ܕܝܢ. ܐܝܢܐ ܗܘ knowledge ܠܐ ܒܥܝܚ ܗܘܐ ܩܐ ܕܝܢ ܐܝܟ history. ܐܦ ܐܢܐ ܐܙܠܢ ܓܘ ܡܕܪܣܐ ܩܪܢ، ܡܠܦܝ ܠܝ ܩܕ ܐܝܬ ܗܘܐ ܚܕ ܐܢܫܐ ܩܕܡ 2000 ܫܢ̈ܐ ܐܬܝܐ ܝܠܗ، ܫܡܗ ܝܗܘܐ Jesus، ܫܡܗ ܝܗܘܐ ܡܫܝܚܐ، ܡܝܬܐ ܝܠܗ ܒܘܬ ܚܛܪ ܕܝܢ. Knowledge ܠܐ ܦܪܩ ܠܢ، ܠܐ ܝܗܒܠ salvation ܩܐ ܕܝܢ. ܪܒܐ ܡܢ ܦܪ̈ܝܫܐ ܕܩܪܝ ܠܗܘܢ Pharisees ܓܘ ܟܬܒܐ ܩܕܝܫܐ، ܚܙܝܬܘܢ ܗܘܐ ܠܗܘܢ ܪܒܐ ܒܠܕ ܝܗܘܘ، ܘܟܠܗ ܟܬܒܐ ܩܕܝܫܐ ܝܠܝܦܐ ܗܘܐ، ܕ Old Testament، ܓܡܠܐ Testament ܐܝܟ ܕܐܡܪܝܬܘܢ. ܐܝܢܐ ܗܪ ܐܢܝ ܒܓܢܝܗܝ ܡܚܝ ܠܗܘܢ ܩܐ ܡܫܝܚܐ ܠܙܩܝܦܐ. ܪܒܐ ܡܢܝܗܝ ܝܕܥܝ ܗܘܘ ܒܟܬܒܐ ܩܕܝܫܐ، ܐܝܢܐ ܐܢܝ ܝܗܘܘ ܩܕܡܝ̈ܐ ܩܕ ܡܚܝ ܠܗܘܢ ܠܡܫܝܚܐ ܠܙܩܝܦܐ. ܐܝܢܐ ܐܢ ܓܫܩܚ ܠܬܠܡܝ̈ܕܐ، disciples ܕܡܫܝܚܐ، ܐܢܝ ܠܐ ܝܗܘܘ ܚܕܟܡܐ ܐܢܫ̈ܐ educated، ܠܐ ܝܗܘܘ ܚܕܟܡܐ ܐܢܫ̈ܐ ܐܝܬ ܗܘܐ ܠܗܘܢ ܝܘܠܦܢܐ ܘܠܐ ܝܕܥܬܐ ܘܠܐ degrees، ܐܝܢܐ ܐܢܝ ܡܘܚܒ ܠܗܘܢ ܩܐ ܡܫܝܚܐ. ܦܘܠܘܣ ܫܠܝܚܐ ܐܝܡܢ ܕܗܡܙܘܡܐ ܝܠܗ ܒܘܬ ܡܫܝܚܐ ܒܐܡܪܐ ܝܠܗ، ܠܐ ܝܕܥܢ ܠܗ. ܐܝܢܐ ܠܐ ܝܠܗ ܒܐܡܪܐ ܠܐ ܝܕܥܢ ܒܘܬ ܕܝܗ، ܐܠܐ ܒܐܡܪܐ ܝܠܗ ܠܐ ܝܕܥܢ ܠܗ ܒܘܬ ܡܫܝܚܐ. ܩܐ ܒܘܬ ܕܐܗܐ ܝܘܣܘܪܐ ܝܡܪܚ ܠܗ، ܝܢ relationship، علاقة ܒܝܠ ܡܫܝܚܐ ܘܡܢ ܡܫܝܚܐ، ܠܐ ܝܠܗ ܩܕ ܗܘܝ ܠܢ ܐܚܟܝ information ܒܣ ܕܡܫܝܚܐ، ܝܢ knowledge ܒܣ ܕܡܫܝܚܐ، ܐܠܐ ܟܡܐ ܟܐ ܚܝܚ ܒܡܫܝܚܐ. ܘܐܢܝ ܝܢܐ ܕܘܙܘܬܐ ܚܝ̈ܐ. ܩܐ ܛܘܦܣܐ، ܐܚܬܘܢ ܕܝܬܘܢ ܓܘܢܩ̈ܐ ܘܚܡܬ̈ܐ، ܪܒܐ ܡܢܘܟܘܢ ܝܕܥܝܬܘܢ ܒܣ ܕܐܢܝ football players ܝܠܗ. ܗܕܝܐ ܐܢܐ ܡܢܘܟܘܢ ܡܣܝ ܡܢܝ ܝܠܗ، ܟܠܘܟܘܢ ܝܕܥܝܬܘܢ ܝܠܗ. ܪܘܢܠܕܘ ܡܢܝ ܝܠܗ، ܟܠܘܟܘܢ ܝܕܥܝܬܘܢ ܝܠܗ. ܪܒܐ ܡܢܢ ܝܕܥܚ ܒܣ ܕܐܢܝ ܛܠܢ ܓܘܬܐ، ܝܢ ܐܢܫ̈ܐ ܐܚܪ̈ܢܐ ܕܛܠܝ ܦܝܠܡܐ ܘܫܪܟܐ ܕܡܢܕܝܢ̈ܐ. ܝܕܥܚ ܟܡܐ ܫܢ̈ܐ ܝܠܗ، ܪܒܐ ܡܢܢ، ܪܒܐ ܡܢܘܟܘܢ ܐܚܬܘܢ ܝܕܥܝܬܘܢ ܐܝܡܢ ܝܠܗ ܒܪܝܐ، ܟܡܐ ܓܘܠ̈ܐ ܥܒܝܕܐ ܝܠܗ. ܐܝܢܐ ܗܘ ܛܠܢܐ ܠܐ ܝܕܥܝ ܠܘܟܘܢ. ܪܒܐ ܡܢܘܟܘܢ ܝܕܥܝܬܘܢ ܒܣ ܛܠܢܐ، ܟܠܗ ܚܝܘܬܐ، ܐܝܢܐ ܗܘ ܛܠܢܐ ܠܐ ܝܕܥ ܐܚܬܘܢ ܡܢܝ ܝܬܘܢ. ܗܕܟܐ ܝܠܗ ܟܠ ܚܕ ܒܪܢܫܐ ܕܩܪܝܐ ܝܠܗ ܒܣ ܕܡܫܝܚܐ، ܐܝܢܐ ܡܫܝܚܐ ܠܐ ܝܕܥ ܠܗ. ܐܨܠܢ ܡܫܝܚܐ ܠܐ ܝܕܥ ܠܗ. ܣܒܒ ܡܪܢ ܒܐܡܪܐ ܝܠܗ، ܐܢܐ ܠܐ ܝܕܥܢ ܠܘܟܘܢ. ܠܐ ܝܠܗ ܒܐܡܪܐ ܩܐ ܕܝܢ. ܐܝܢܐ ܡܫܝܚܐ ܓܗܐ ܕܐܬܝܐ ܝܢܐ ܒܐܡܪܐ ܝܢܐ ܩܐ ܕܝܗ، ܐܚܢܢ ܓܘ ܓܕܢܢ ܚܕܪ ܠܘܟ، ܓܘܢ ܡܘܠܦ ܠܘܟ، ܥܓܒܘܝܬ̈ܐ، ܒܐܡܪܐ ܝܠܗ، ܪܚܘܩܘܢ ܡܢܝ، ܠܐ ܝܕܥܢ ܠܘܟܘܢ. ܩܡܘܕܝ؟ ܣܒܒ ܠܝܬ ܗܘܐ ܠܗܘܢ ܗܝ relationship ܒܣܡܬܐ ܡܢ ܡܫܝܚܐ ܕܚܝܝ ܗܘܘ ܠܗ. ܣܒܒ ܗܝ ܝܕܥܬܐ، ܗܘ knowledge ܫܪܝܪܐ ܝܠܗ ܗܝ fellowship ܕܐܝܬܢ ܒܝܠ ܡܫܝܚܐ ܘܚܘܒܐ ܩܐ ܡܫܝܚܐ. ܐܘܓܘܣܛܝܢܘܣ، Augustine، ܕܝܠܗ ܚܕ ܡܢ ܩܕܝܫ̈ܐ ܡܠܦܢ̈ܐ، ܒܐܡܪܐ ܝܠܗ، ܝܐ ܡܪܝܐ، ܩܡ ܒܪܝܬ ܠܢ ܐܢܬ، create ܩܡ ܥܒܕܬ ܠܢ، ܠܐ ܩܕ ܠܒܘ̈ܬܢ ܡܢܝܚܝ، ܐܠܐ ܡܢܝܚܝ ܒܝܘܟ. ܐܝܡܢ ܕܝܘܚ ܡܢܘܟ، ܐܚܢܢ ܗܝ ܥܕܢܐ ܐܝܬܠܢ ܪܗܛܘܬܐ، ܐܝܬܠܢ confidence ܩܡ ܐܡܪܚ. ܘܐܗܐ ܗܡܙܡܬܐ ܒܕܘܙܘܬܐ ܝܠܗ ܪܒܐ ܓܘܪܬܐ. ܣܒܒ ܐܘܓܘܣܛܝܢܘܣ ܝܗܘܐ ܚܕ ܩܕܝܫܐ، ܚܕ saint ܝܗܘܐ، ܠܐ ܐܡܝܪܗ ܩܕ ܐܚܢܢ ܡܢܝܚܬܢ، ܡܢܝܚܬܐ ܕܝܢ ܝܠܗ ܒܙܘܙ̈ܐ. ܠܐ ܐܡܝܪܗ ܡܢܝܚܬܐ ܕܝܢ ܝܠܗ ܒܙܘܙ̈ܐ. ܘܠܐ ܟܡܐ ܝܘܚ successful. ܐܢܐ ܩܪܐ ܠܝ، ܗܘܐ ܠܝ دكتور، ܗܘܐ ܠܝ pilot، ܗܘܐ ܠܝ ܡܢܕܝܢ̈ܐ ܐܚܪ̈ܢܐ، ܠܐ، ܠܐ ܝܠܗ ܒܕܐܝܐ ܗܡܙܘܡܐ. ܘܠܐ ܒܝܬ relationship ܐܚܪܬܐ ܕܠܐ ܝܠܗ ܕܘܙ. ܐܠܐ ܗܘ ܡܢܕܝ ܒܘܫ ܒܣܝܡܐ ܕܐܘܓܘܣܛܝܢܘܣ ܒܐܡܪܐ ܝܠܗ، ܝܠܗ ܡܢܝܚܬܢ، ܡܢܝܚܬܐ ܕܠܒܘ̈ܬܢ، rest ܕܝܢ ܝܠܗ ܒܝܘܟ ܝܐ ܡܪܝܐ. ܐܕܝܘܡ ܪܒܐ ܡܢ ܓܘܢܩ̈ܐ ܘܡܢ ܐܢܫ̈ܐ ܐܝܬ ܠܗܘܢ ܪܒܐ ܡܢ ܡܢܕܝܢ̈ܐ، ܪܒܐ ܡܢ ܡܢܕܝܢ̈ܐ ܐܝܬ ܠܗܘܢ، ܐܝܢܐ ܚܕ ܡܢܕܝ ܬܘܠܩܐ ܝܢܐ. ܗܘ ܝܠܗ ܫܠܡܐ، peace. ܪܒܐ ܡܢܢ، ܠܐ ܡܪܐ ܐܚܢܢ ܕܟܬܝܒܐ ܠܐܟܐ، ܐܢܫ̈ܐ ܕܓܘ ܕܘܢܝܐ، ܪܒܐ ܡܢܘܟܘܢ ܝܕܥܝܬܘܢ، ܠܐ ܕܡܟܝ. ܝܥܢܝ ܓܪܓ ܐܙܠ ܕܘܟܬܘܪܐ ܩܕ ܝܗܒܝ ܠܗܘܢ ܗܒ̈ܐ ܩܕ ܡܨܝ ܕܡܟܝ. ܐܝܢܐ ܗܘ ܐܢܫܐ ܕܚܝܐ ܡܢ ܡܫܝܚܐ، ܗܘ ܐܢܫܐ ܕܐܝܬ ܠܗ ܗܝ relationship ܒܣܝܡܬܐ ܡܢ ܡܫܝܚܐ، ܐܝܟ ܕܝܠܗ ܚܝܠܐ ܘܚܒܪܬܐ ܒܥܝ ܥܘܕܠܐ، ܐܝܟ ܓܘܪܐ ܘܒܟܬܐ ܒܥܝ ܥܘܕܠܐ، ܐܝܬܢ ܗܘ relationship ܒܣܝܡܐ، ܗܕܟܐ ܐܚܢܢ ܗܘܝ ܠܢ ܗܘ spiritual، ܗܘ ܐܣܘܪܐ ܪܘܚܢܝܐ ܒܝܠܢ ܒܡܫܝܚܐ، ܗܝ ܥܕܢܐ ܝܠܗ peace ܕܝܢ ܒܬ ܦܐܫ ܡܫܝܚܐ. ܣܒܒ ܐܚܢܢ ܒܢܝ̈ܢܫܐ، ܐܠܗܐ create ܩܡ ܥܒܕ ܠܢ، ܩܡ ܒܪܐ ܠܢ، ܩܡܘܕܝ؟ ܩܕ ܐܠܗܐ ܫܪܐ ܒܝܢ، ܪܘܚܐ ܕܡܪܝܐ ܫܪܝܐ ܒܝܢ. ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. So ܦܓܪܐ ܕܝܢ ܐܚܢܢ ܕܝܘܚ ܠܒܝܫܐ ܚܕ ܚܕ ܡܢܢ ܝܠܗ temple ܩܕ ܪܘܚܐ ܕܐܠܗܐ ܫܪܝܐ ܓܘܗ. ܘܐܝܡܢ ܕܪܘܚܐ ܕܐܠܗܐ ܫܪܝܬܐ ܝܠܗ ܓܘܢ، ܗܝ ܥܕܢܐ ܒܬ ܚܙܝܬܘܢ ܗܘ ܫܠܡܐ ܒܬ ܡܫܟܚ ܠܗ. ܘܐܕܝܘܡ ܒܩܪܚ ܩܐ ܚܕ ܚܕ ܡܢ ܒܢܝ̈ܢܫܐ، ܝܐ ܪܒ، ܐܢ ܐܬܚ ܒܩܪܚ، ܟܡܐ ܡܫܝܚܐ ܝܠܗ ܓܘ ܠܒܘ̈ܬܐ ܕܚܕ ܚܕ ܡܢܢ؟ ܝܠܗ ܡܫܝܚܐ ܫܩܝܠܐ ܝܠܗ ܫܘܦܐ ܓܘ ܠܒܘ̈ܬܢ، ܝܢ mobiles ܕܝܢ؟ ܝܕܥܝܬܘܢ ܐܕܝܘܡ mobiles، ܐܢܐ ܩܕܡܝܐ ܗܝܟ ܥܕܢܐ ܠܐ ܡܨܚ ܫܒܩܚ ܠܗ. ܓܪܓ ܗܘܐ ܡܢܢ. ܡܫܝܚܐ ܝܠܗ ܫܩܝܠܐ ܫܘܦܐ ܓܘ ܠܒܘ̈ܬܢ، ܝܢ ܐܝܬܠܢ relationships ܠܐ ܒܣܝܡ̈ܐ؟ ܡܫܝܚܐ ܫܩܝܠܐ ܝܠܗ ܫܘܦܐ ܓܘ ܠܒܘ̈ܬܢ، ܝܢ ܬܚܡܢܚ ܒܘܬ future ܡܘ ܥܒܕܚ، ܝܢ ܬܚܡܢܚ ܒܘܬ ܓܢܢ؟ ܐܠܗܐ ܗܡܫܐ ܫܘܒܚܐ ܠܫܡܗ ܩܡ ܡܠܦ ܠܢ ܩܕ ܡܫܝܚܐ ܒܗܡܙܡܝܬܗ ܐܡܝܪܗ ܛܠܘܒܘܢ ܡܠܟܘܬܐ ܕܐܠܗܐ، ܘܐܢܝ ܡܢܕܝܢ̈ܐ ܐܚܪ̈ܢܐ ܟܠܗ ܒܬ ܦܝܫܝ ܡܘܝܐ ܡܘܙܝܕܐ ܩܐ ܕܝܘܟܘܢ. ܝܥܢܝ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܠܐ ܨܚ ܩܪܚ، ܠܐ ܗܘܐ ܠܢ education، ܠܐ ܫܩܠܚ ܝܘܠܦܢܐ، no, no. ܡܫܝܚܐ ܠܐ ܒܥܐ ܠܢ ܩܕ ܐܬܚ ܬܢܒܠܐ ܗܘܚ. ܐܙܠܚ ܩܪܚ ܝܠܦܚ، ܐܝܢܐ ܗܪ ܒܕܗܝ ܥܕܢܐ ܡܫܝܚܐ ܓܪܓ ܗܘܐ ܗܘ ܩܕܡܝܐ ܓܘ ܬܚܡܢܝܬܢ، ܓܘ ܠܒܘ̈ܬܢ. ܘܚܕ ܐܢܫܐ ܡܫܝܚܝܐ، ܚܕ ܐܢܫܐ ܡܫܝܚܝܐ ܕܝܠܗ، ܐܝܓܗ ܕܐܡܪܢ ܡܫܝܚܝܐ ܠܐ ܝܠܗ ܡܥܢܝܐ ܩܕ ܐܢܐ ܐܚܟܝ، ܝܥܢܝ، ܒܒܝ ܝܡܝ ܡܘܡܛܝܢܐ. ܐܝ ܠܐ ܝܠܗ ܡܫܝܚܝܘܬܐ. ܐܠܐ ܐܝܟ ܕܐܡܪܝ، ܡܫܝܚܝܘܬܐ ܝܠܗ ܗܘ relationship ܐܠܢ ܒܐܠܗܐ، ܒܡܪܢ. ܚܕ ܐܢܫܐ ܡܫܝܚܝܐ ܕܘܙܘܬܐ ܟܐ ܚܝܐ ܗܡܫܐ ܕܪܩܘܒܠ ܓܘܫܬܐ ܕܡܝ̈ܐ، ܝܥܢܝ against the current. ܝܥܢܝ ܢܗܪܐ ܒܨܠܝܐ ܝܠܗ ܗܕܟܐ، ܚܙܝܬ ܠܗ ܚܕ ܡܫܝܚܝܐ ܗܕܟܐ ܒܓܘܓܐ ܝܠܗ. ܡܘܕܝ ܝܠܗ ܡܥܢܝܐ ܕܐܗܐ؟ ܐܝܡܢ ܕܡܝ̈ܐ ܗܘܝ ܒܨܠܝܐ ܒܢܗܪܐ ܩܘܝܐ، ܐܢ ܐܝܬܢ ܚܕ fish، ܐܢ ܐܝܬܢ ܚܕ ܢܘܢܐ ܡܝܬܐ ܝܠܗ ܓܘܗ، ܢܘܢܐ ܒܬ ܐܙܠ ܡܢܗ ܡܢ current، ܡܝ̈ܐ ܐܬܝܐ ܠܓܘܪܐ. ܐܝܢܐ ܐܝܡܢ ܕܐܝܬܢ ܚܕ ܢܘܢܐ، ܚܕ fish، ܐܚܬܘܢ ܒܐܠܡܢܝ ܡܘ ܐܡܪܝܬܘܢ ܠܗ ܐܚܬܘܢ ܒܠܫܢܐ ܓܪܡܢܝܐ؟ ܚܕ fish ܝܠܗ. ܠܫܢܐ ܓܪܡܢܝܐ fish. ܐܝܢܐ ܐܢ ܐܝܬܢ ܚܕ ܢܘܢܐ ܕܝܠܗ ܚܝܬܐ، ܡܝ̈ܐ ܗܘܝ ܒܓܪܝܐ ܩܘܝܐ، ܐܝܢܐ ܗܝ ܢܘܢܐ ܗܘܝܐ ܦܠܫܐ ܕܪܩܘܒܠ ܕܗܝ current ܡܝ̈ܐ ܐܬܝܐ ܒܚܫܐ. ܟܐ ܓܘܓܐ ܕܪܩܘܒܠ ܕܝܗ. ܗܕܟܐ ܚܕ ܐܢܫܐ ܕܡܫܝܚܐ ܠܝܬܢ ܓܘܗ ܝܠܗ ܐܝܟ ܕܗܝ ܢܘܢܐ ܕܝܠܗ ܡܝܬܐ، ܡܝ̈ܐ ܒܠܒܠܝ ܠܗ. ܐܝܢܐ ܗܘ ܐܢܫܐ ܕܝܠܗ ܡܫܝܚܝܐ ܡܗܘܡܢܐ، ܟܐ ܦܠܫ ܕܪܩܘܒܠ ܕܥܠܡܐ. ܡܝ̈ܐ ܗܕܟܐ ܝܢܐ ܥܠܡܐ، technology، AI، الذكاء الاصطناعي ܕܐܡܪܚ ܠܗ، ܐܝܢܐ ܗܘ ܡܫܝܚܝܐ ܦܠܫ ܕܪܩܘܒܠ ܕܐܗܐ ܓܘ ܥܠܡܐ. ܟܐ ܟܠܐ ܠܐ ܒܓܢܗ، ܐܠܐ ܒܚܝܠܐ ܕܐܠܗܐ. ܗܘ ܐܢܫܐ ܡܫܝܚܝܐ ܠܐ ܬܚܡܢ، ܝܢ ܐܡܪ ܐܢܐ ܦܝܫܬܝ ܠܒܪܐ، ܣܒܒ ܠܐ ܬܚܡܢ ܒܐܢܫ̈ܐ، ܟܐ ܬܚܡܢ ܒܡܫܝܚܐ. ܡܪܢ ܫܘܒܚܐ ܠܫܡܗ ܐܡܝܪܗ ܩܐ ܕܝܢ ܟܠܢ، ܐܡܝܪܗ ܥܒܘܪܘܢ ܬܪܥܐ ܥܝܩܐ. ܥܒܘܪܘܢ ܬܪܥܐ ܥܝܩܐ. ܝܥܢܝ ܟܪܣܛܝܢܘܬܐ، it's not something ܕܝܠܗ easy، ܗܐ. ܟܪܣܛܝܢܘܬܐ ܪܒܐ ܙܚܡܬ ܝܠܗ. ܣܒܒ ܝܐ ܪܒܐ ܡܢ ܡܢܕܝܢ̈ܐ ܒܪܢܫܐ ܫܠܘܚ ܠܗܘܢ ܩܕ ܩܢܐ ܩܐ ܡܫܝܚܐ ܓܘ ܕܐܗܐ ܥܠܡܐ ܕܝܘܚ ܐܚܢܢ ܒܚܝܐ ܓܘܗ. So ܗܡܫܐ ܒܬ ܚܙܚ ܩܕ ܚܕܐ ܐܘܪܚܐ ܕܝܠܗ ܦܬܝܬܐ، ܐܝܟ ܕܐܡܝܪܗ ܡܫܝܚܐ ܪܒܐ ܒܬ ܐܙܠܝ ܒܗܝ ܐܘܪܚܐ ܐܝܢܝ ܕܝܠܗ ܩܐ ܛܠܩܐ، ܗܡܫܐ ܦܪܩܬܐ ܕܝܗ ܝܠܗ darkness، ܝܠܗ ܓܗܢܐ، ܝܠܗ hell. ܗܝ ܐܘܪܚܐ ܕܐܢܫܐ ܢܦܠ ܓܘܗ ܕܝܠܗ ܓܘ ܣܡܐ، ܐܟܠܬܐ، ܫܬܝܬܐ، ܡܒܣܡܬܐ، ܙܘܙܐ، ܕܐܟܝ ܐܢܐ ܚܝܝ، ܕܐܟܝ، ܐܢܝ ܟܠܗ ܦܪܩܬܐ ܕܝܗ ܝܠܗ ܓܗܢܐ. ܐܝܢܐ ܗܘ ܬܪܥܐ ܥܝܩܐ ܝܠܗ ܚܕ ܐܢܫܐ ܓܘ ܕܐܗܐ ܥܠܡܐ، ܓܘ ܕܐܗܐ technology، ܐܝܟ ܕܝܘܚ ܦܪܚܐ ܒܐܬܝܐ ܡܢ ܝܠ̈ܐ ܡܙܘܡܢ ܗܘܐ، ܩܡ ܚܕܟܡܐ ܝܘܡܢ̈ܐ ܒܚܙܝܐ ܝܘܢ ܚܕ program ܒܣ ܕAI، الذكاء الاصطناعي، ܡܘܕܝ ܒܬ ܥܒܕ ܓܘ ܕܘܢܝܐ. ܕܘܢܝܐ ܪܒܐ ܡܙܕܝܢܬܐ ܦܝܫܠܗ، ܘܒܬ ܦܝܫܐ ܪܒܐ ܪܒܐ ܡܙܕܝܢܬܐ. ܣܒܒ ܒܪܢܫܐ ܐܕܝܘܡ ܒܥܐ ܩܕ ܓܪܒ ܩܕ ܡܚܙܐ، ܐܝܟ ܐܚܘܢܢ ܐܠܒܪܬ ܐܡܝܪܗ، ܒܥܐ ܩܕ ܐܝܟ ܐܢ ܕܥܪܝ ܠܕܗܝ ܒܒܠ ܩܕܡܝܬܐ، ܩܕ ܦܠܫܝ ܡܢ ܐܠܗܐ. AI ܚܕܐ ܐܘܪܚܐ، ܗܝ ܐܘܪܚܐ ܓܪܘܒܐ ܝܠܗ ܩܕ ܥܒܕ ܠܗ. So ܟܡܐ ܐܚܢܢ ܓܘ ܕܐܗܐ ܙܒܢܐ، ܓܘ ܕܐܗܐ adjust، ܓܘ ܕܐܗܐ ܒܘܣܡܐ ܕܕܘܢܝܐ، ܓܘ ܕܐܗܐ ܒܘܣܡܐ، ܓܘ ܬܠܦܙܝܘܢ ܒܘܣܡܐ، ܓܘ mobile ܝܠܗ ܒܘܣܡܐ، ܓܘ ܟܠ ܡܢܕܝ ܒܪܢܫܐ ܒܥܐ ܒܘܣܡܐ ܝܠܗ. ܕܐܟܝ ܚܕ ܐܢܫܐ ܟܪܣܛܝܢܐ ܡܨܐ protect ܥܒܕ ܠܗ ܓܢܗ؟ ܕܐܟܝ ܐܢܫܐ ܡܨܐ ܚܡܐ ܠܗ ܓܢܗ؟ ܠܐ ܡܨܚ، ܗܐ؟ ܐܢܐ ܡܫܝ ܐܡܪܢ، ܟܠܢ ܠܐ ܡܨܚ. ܐܢ ܠܐ ܗܘܐ ܐܠܗܐ ܡܢܢ ܩܕ ܗܝܪܢ، ܗܝܟ ܥܕܢܐ ܠܐ ܡܨܚ. So ܐܗܐ ܬܪܥܐ ܥܝܩܐ، ܐܝܟ ܕܐܡܝܪܗ ܡܫܝܚܐ، ܚܕܟܐ ܒܬ ܐܙܠܝ ܒܝܗ. ܝܥܢܝ، challenges ܝܢܐ ܪܒܐ ܓܘܪ̈ܐ. Challenges، تحديات ܝܢܐ ܪܒܐ ܪܒܐ ܓܘܪ̈ܐ ܩܐ ܚܕ ܐܢܫܐ ܡܫܝܚܝܐ. ܐܝܢܐ ܡܪܢ ܐܡܝܪܗ ܩܐ ܕܝܢ، ܡܢܝ ܕܣܒܪ ܗܠ ܚܪܬܐ، ܗܘ ܒܬ ܚܝܐ. ܐܢܐ ܒܬ ܢܛܪܢܗ، ܐܢܐ ܒܬ ܚܡܢܗ، ܐܝܢܐ at the end، ܡܘܬܢ، ܐܝܬܢ ܚܝ̈ܐ ܐܒܕܝܢܝ̈ܐ. So ܐܝܢܐ ܐܝܟ ܕܐܡܝܪܝ challenges ܪܒܐ ܓܘܪ̈ܐ. ܘܚܕ ܡܢ ܕܐܢܝ challenges ܐܚܢܢ ܕܓܘ ܕܐܗܐ time، ܝܢ ܐܡܪܚ ܥܕܢܐ ܕܝܘܚ ܒܚܝܐ ܓܘܗ، ܐܕܝܘܡ ܓܘܢܩ̈ܐ ܚܢܬ̈ܐ ܟܠܢ ܒܚܝܐ ܝܘܚ ܕܘܙܘܬܐ ܬܚܘܬ ܚܕܟܡܐ ܡܢܕܝܢ̈ܐ ܪܒܐ influence ܥܒܕܐ ܝܢܐ ܐܠܢ. ܪܒܐ ܝܢܐ ܥܒܕܐ ܡܥܒܕܢܘܬܐ، ܝܢ تأثيرات ܐܠܢ. ܚܕ ܝܠܗ social media. ܐܝܬܢ ܓܫܩܝܬܘܢ social media، ܦܝܫܠܗ ܚܕ ܡܢܕܝ ܩܕ ܝܠܗ ܡܢ ܓܒܐ ܕܗܘܐ ܩܐ ܛܒܬܐ، ܐܢܐ ܠܐ ܐܡܪܐ ܕܝܬ ܪܒܐ ܡܢܕܝܢ̈ܐ ܡܢ social media ܩܐ ܛܘܦܣܐ ܝܗܒܚ ܠܗܘܢ live ܝܢܐ، ܝܢܐ ܪ̈ܙܐ، ܝܢܐ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ social media ܦܝܫܠܗ ܗܝ ܕܘܟܐ ܕܐܢܬ ܒܥܝܬ ܦܠܫܬ ܡܢ ܚܕ ܐܢܫܐ ܐܚܪܢܐ. ܐܢܬ ܒܥܝܬ ܨܠܬ ܩܐ ܚܕ ܐܢܫܐ ܐܚܪܢܐ. ܐܢܬ ܒܥܝܬ ܗܡܙܡܬ ܠܐ ܒܣܡܬܐ ܩܐ ܚܕ ܐܢܫܐ ܐܚܪܢܐ. ܟܠ ܡܢܕܝ، ܟܠ ܐܢܐ ܡܢܕܝܢ̈ܐ ܝܢܐ ܡܢ ܣܛܢܐ ܡܘܚܒ̈ܝ. ܒܚܫܒܚ ܩܕ social media ܝܠܗ ܚܕ ܡܢܕܝ ܡܢ ܐܠܗܐ ܚܣ ܠܝ. ܐܝܢܐ ܐܢܐ ܡܢܕܝܢ̈ܐ ܟܠܗ ܡܢ ܣܛܢܐ ܒܐܬܝܐ ܝܢܐ. ܡܒܠܘܩܐ ܝܠܗ ܒܪܢܫܐ ܣܒܒ ܟܠܢ ܐܝܡܢ ܕܩܝܡܚ ܩܕܡܬܐ ܒܠܟܐ ܡܢ ܓܒܐ ܕܐܙܠܚ ܩܪܚ ܚܕܟܡܐ ܐܘܢܓܠܝܘܢ، ܟܠܢ ܒܠܟܐ ܒܝܕ mobiles ܕܝܢ. So ܐܢܐ ܡܢܕܝܢ̈ܐ ܕܝܢܐ ܒܗܘܝܐ ܝܢܐ ܡܢܕܝܢ̈ܐ ܪܒܐ ܪܒܐ ܡܙܕܝܢ̈ܐ. Social media ܐܕܝܘܡ ܡܦܫܡܢܬܐ ܝܠܗ، ܐܢܐ ܦܝܠܡ̈ܐ ܫܚܬܢ̈ܐ، pornography ܕܝܢܐ ܡܬܘܒܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܐ ܥܒܕܐ ܝܢܐ ܡܢܕܝܢ̈ܐ ܪܒܐ ܐܣܛܝ̈ܐ ܩܐ ܓܘܢܩ̈ܐ ܩܐ ܚܡܬܢ. ܩܐ ܝܠ̈ܐ ܙܥܘܪ̈ܐ، ܩܐ ܝܠ̈ܐ ܙܥܘܪ̈ܐ ܓܘ ܡܕܪܣܐ ܡܠܘܦܐ ܝܢܐ ܡܢ ܥܘܡܪܐ، ܒܠܟܐ ܫܢ̈ܐ ܕܝܢ ܛܥܝܢܐ، 10 ܫܢ̈ܐ، 12 ܫܢ̈ܐ، ܠܐ، ܓܘ ܕܐܗܐ ܫܪܝ ܡܢܕܝܢ̈ܐ ܪܒܐ ܡܢܝܗܝ ܡܠܘܦܐ ܘܡܚܙܘܝܐ. ܟܕ ܐܢܐ ܡܢܕܝܢ̈ܐ ܟܠܗ ܡܢ ܣܛܢܐ ܝܢܐ. So ܐܢܐ ܥܒܕܐ ܝܢܐ ܪܒܐ influence ܠܒܪܢܫܐ. ܗܪ ܕܗܝ ܥܕܢܐ ܙܐ ܝܩܪܚ ܠܗ consumer culture، ܝܥܢܝ ثقافة الاستهلاك. ܗܝ ܡܪܕܘܬܐ ܕܩܕ ܐܢܐ ܠܐ ܪܙܝ ܗܝܟ ܡܢܕܝ، ܐܢܐ ܟܠ ܡܢܕܝ ܒܥܝܢ. ܐܢ ܐܘܐ mobile ܕܝܝ ܠܐ ܚܠܐ ܒܥܝܢ ܚܕ ܬܠܦܘܢ ܐܚܪܢܐ ܒܘܫ ܨܦܝܝ. ܐܢ ܐܢܐ ܓܘܠܝ ܚܕܟܐ ܠܐ ܒܥܝܢ ܚܕ ܓܘܠܐ ܐܚܪܢܐ ܒܘܫ ܨܦܝܝ. ܐܬܡܒܝܠܝ ܠܐ ܒܥܝܢ ܚܕ ܐܬܡܒܝܠ ܐܚܪܢܐ ܒܘܫ ܨܦܝܝ. ܒܪܢܫܐ ܕܐܢܐ ܡܢܕܝܢ̈ܐ ܬܚܡܘܢܐ ܝܠܗ ܐܕܝܘܡ ܒܘܫ ܙܘܕܐ ܡܢ ܬܚܡܢ ܒܚܘܒܐ ܕܐܠܗܐ. ܩܕ ܡܫܝܚܐ ܐܡܝܪܗ ܩܐ ܕܝܢ، ܓܫܩܘܢ ܛܝܪ̈ܐ، ܐܡܪܚ ܠܐ ܦܠܚܝ، ܠܐ ܟܫܚܝ، ܠܐ ܥܒܕܝ ܗܝܟ ܡܢܕܝ، ܐܝܢܐ ܒܒܘܟܘܢ ܟܐ ܬܪܣܝ ܠܗܘܢ. ܝܥܢܝ ܐܠܗܐ ܟܐ ܬܓܒܪ ܠܗ ܒܪܢܫܐ، ܠܐ ܫܒܩ ܠܗ. ܐܢ ܐܠܗܐ ܩܐ ܚܝܘܢ̈ܐ ܝܗܒܠ ܠܗ ܡܐܟܘܠܬܐ ܕܝܗ، ܟܡܐ ܒܘܫ ܙܘܕܐ ܩܐ ܕܝܢ ܐܚܢܢ ܡܪܝܐ ܠܐ ܫܒܩ ܠܢ. ܕܐܡܝܪܗ ܡܪܢ ܩܐ ܕܝܢ، ܠܐ ܫܒܩܢܘܟܘܢ ܝܬܘܡ̈ܐ. ܗܪ ܕܗܝ ܥܕܢܐ ܙܐ ܓܘ ܕܐܢܝ challenges ܕܝܢܐ ܟܠܢ ܒܚܝܐ ܓܘܗ، ܡܓܘܢܩܐ ܘܚܡܬܐ ܦܪܝܫܐܝܬ ܐܢܝ youth، ܕܐܢܝ ܙܒܢ̈ܐ، ܝܠܗ ܒܪܢܫܐ ܩܘܝܐ ܝܠܗ ܒܪ شهرة، ܩܘܝܐ ܝܠܗ ܩܕ ܗܘܐ famous ܓܘ ܕܘܢܝܐ. ܐܢ ܐܢܫ̈ܐ ܐܡܪܝ ܒܐ، ܟܠܗ ܕܘܢܝܐ ܒܝܕܥܝܐ ܝܠܗ ܩܐ ܕܐܘܐ ܐܢܫܐ. ܒܪܢܫܐ ܫܘܪܐ ܠܗ ܓܘ ܕܐܢܝ ܙܒܢ̈ܐ ܙܐ، ܐܡܪܚ compare ܥܒܕܐ ܓܢܗ، ܟܡܐ likes ܒܐܬܝܐ ܝܢܐ ܩܐ ܕܝܝ. ܐܝܡܢ ܐܢܐ ܡܨܠܝܢ ܚܕ ܡܢܕܝ ܓܘ Facebook ܝܢ ܕܘܟܢ̈ܐ ܐܚܪ̈ܢܐ، ܟܡܐ ܐܢܫ̈ܐ ܥܒܕ ܠܗܘܢ like ܩܐ ܕܝܝ. ܐܝܢܐ ܒܕܘܙܘܬܐ ܐܠܗܐ ܠܐ ܓܫܩ ܐܠܢ ܟܡܐ likes ܐܢܫ̈ܐ ܝܗܒܝ ܠܢ. ܐܠܗܐ ܠܐ ܓܫܩ ܠܕܐܢܝ ܡܢܕܝܢ̈ܐ. ܐܠܐ ܐܠܗܐ ܟܐ ܓܫܩ ܐܠܢ ܩܕ ܟܡܐ ܝܘܬ ܡܗܘܡܢܐ ܩܐ ܕܝܗ، ܟܡܐ ܝܘܬ ܐܢܬ ܫܪܝܪܐ ܩܐ ܕܝܗ. ܐܝܬܠܢ ܚܕ ܡܢ ܡܠܦܢ̈ܐ ܘܩܕܝܫܐ ܝܘܚܢܢ ܦܘܡܐ ܕܕܗܒܐ، ܒܐܡܪܐ ܝܠܗ، ܠܝܬܢ ܚܕ ܒܪܢܫܐ ܚܝܠܢܐ، ܐܝܟ ܕܐܡܪ ܚܕ ܐܢܫܐ ܩܡ ܡܬܢ، ܠܝܬ ܚܕ ܐܢܫܐ ܚܝܠܢܐ ܕܦܐܬ ܕܐܗܐ ܐܪܥܐ ܐܝܟ ܕܗܘ ܐܢܫܐ ܟܠܗ، ܐܡܪܚ، ܣܒܪܐ ܕܝܗ، ܗܘܒܐ ܕܝܗ ܡܘܬܒܠܗ ܠܐܠܗܐ. ܝܥܢܝ ܟܠ ܡܢܕܝ ܥܒܕ reliance ܕܝܗ ܝܠܗ ܠܐܠܗܐ. اتكال ܕܝܗ ܝܠܗ ܠܐܠܗܐ. ܗܘ ܕܐܗܐ ܚܝܠܐ ܠܐ ܝܠܗ ܓܘ muscles، ܠܐ ܝܠܗ ܩܕ ܐܢܐ ܐܙܠܢ gym ܘܥܒܕܢ رياضة ܘܦܠܛܝ ܠܝ muscles ܓܘܪ̈ܐ. ܚܝܠܐ ܠܐ ܝܠܗ ܓܘ ܕܐܗܐ. ܘܠܐ ܟܡܐ influence ܒܪܢܫܐ ܐܝܬܠܗ. ܐܝܢܐ ܗܘ ܚܝܠܐ ܒܘܫ ܓܘܪܐ ܝܠܗ ܩܕ ܚܕ ܒܪܢܫܐ ܡܨܐ ܐܡܪ، ܗܘ ܚܝܠܐ ܓܘܪܐ ܝܠܗ ܩܕ ܚܕ ܒܪܢܫܐ ܡܨܐ ܐܡܪ، ܚܕ ܡܫܝܚܝܐ، ܩܕ ܐܡܪ ܩܐ ܚܛܝܬܐ ܠܐ ܩܒܠܢܗ. ܘܩܕ ܩܡ ܥܝܢܐ ܕܟܠܗ ܐܢܫ̈ܐ، ܚܛܝܬܐ ܘܢܗܩܘܬܐ ܠܐ ܩܒܠܢܗ. ܗܘ ܝܠܗ ܚܝܠܐ. ܩܕ ܡܨܐ ܟܠܐ ܐܡܪ ܚܛܝܬܐ ܠܐ ܩܒܠܢܗ، ܘܐܗܐ ܠܐ ܝܠܗ ܕܘܙܘܬܐ، ܐܢܐ ܠܐ ܩܒܠܢܗ. ܚܛܝܬܐ ܠܐ ܩܒܠܢܗ، ܝܥܢܝ ܡܘܕܝ؟ ܝܥܢܝ، ܐܚܬܘܢ ܒܠܟܐ ܚܕܟܡܐ ܡܢܘܟܘܢ ܩܪܝܐ ܝܢܐ ܓܘ ܓܡܠܐ Testament ܐܝܟ ܕܐܡܪܚ، ܓܘ Old Testament. ܝܘܣܦ ܝܗܘܐ ܚܕ ܡܢ ܒܒܘ̈ܬܐ ܓܘ ܝܗܘܕܝ̈ܐ، ܐܝܡܢ ܕܐܬܐ ܠܗ ܒܟܬܐ ܕܦܪܥܘܢ، Pharaoh، ܩܕ ܫܩܠܐ ܗܘܐ ܠܗ ܩܐ ܓܢܗ، ܩܕ ܐܚܟܝ ܚܝܘ ܡܢܗ، ܡܘ ܥܒܕ ܠܗ؟ ܥܪܩ ܠܗ. ܥܪܩ ܠܗ. ܥܪܩ ܠܗ ܡܢ ܚܛܝܬܐ. ܠܐ ܥܒܕܢ ܚܕ ܡܢܕܝ ܚܪܒܐ ܩܡ ܥܝܢܐ ܕܡܪܝܐ. ܩܐ ܒܘܬ ܕܐܗܐ ܐܢܫܐ ܡܫܝܚܝܐ ܫܪܝܪܐ ܗܘ ܝܠܗ ܩܕ ܩܐ ܚܛܝܬܐ ܐܡܪ ܠܐ. ܐܘܦܢ ܟܠܗ ܕܘܢܝܐ ܗܘܝܐ ܒܐܡܪܐ ܐܝܐ ܕܘܙ ܝܠܗ. ܝܥܢܝ ܐܕܝܘܡ ܬܡܘܡܐ ܝܠܗ ܗܡܙܡܬܐ ܕܐܫܥܝܐ ܢܒܝܐ، ܐܕܝܘܡ ܐܢܫ̈ܐ ܩܐ ܚܕ ܡܢܕܝ ܝܠܗ ܠܐ ܨܦܝܝ، ܚܠܛܐ، ܒܐܡܪܐ ܝܢܐ ܕܘܙ ܝܠܗ. ܘܒܚܙܝܐ ܝܘܚ ܐܕܝܘܡ ܟܠܗ ܕܘܢܝܐ ܚܠܛܐ ܦܝܫܬܐ. ܟܠ ܡܢܕܝ ܕܝܠܗ ܕܪܩܘܒܠ ܕܪܙܝܐ ܕܐܠܗܐ، ܨܒܝܢܐ ܕܐܠܗܐ، ܟܠܗ ܐܢܫ̈ܐ ܒܐܡܪܐ ܝܢܐ ܐܘܐ ܝܠܗ ܕܘܙ. ܣܒܒ ܒܪܢܫܐ ܚܝܠܢܐ ܐܘܐ ܝܠܗ. ܘܒܕܘܙܘܬܐ ܒܪܢܫܐ ܡܢ ܩܕܡ ܝܥܢܝ ܡܟܪܙ ܝܢ ܥܒܕ ܝܢ ܗܘܐ ܚܕ ܛܘܦܣܐ ܩܐ ܐܚܪ̈ܢܐ، ܝܠܗ ܕܓܢܗ ܗܘ ܒܪܢܫܐ ܩܕ ܗܘܐ message ܩܐ ܐܢܫ̈ܐ ܒܦܘܠܚܢܐ ܕܝܢ. ܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܒܫܡܝܐ. ܡܘܡܟܢ ܪܒܐ ܓܗ̈ܐ ܐܢܬ ܐܝܡܢ ܒܥܝܬ ܐܙܠܬ، ܝܢ ܐܢܬܝ ܒܥܝܬ ܐܙܠܬ ܗܡܙܡܬ ܒܣ ܕܡܫܝܚܐ، ܡܟܪܙܬ ܒܣ ܕܡܫܝܚܐ ܩܐ ܚܒܪ̈ܘܬܘܟ، ܩܐ ܡܢܝ ܕܝܢܐ، ܐܝܬ ܪܒܐ ܓܗ̈ܐ ܒܚܙܝܬ ܐܝܬܠܘܟ rejection، ܠܐ ܩܒܠܝ ܠܘܟ ܐܢܫ̈ܐ. ܣܒܒ ܕܘܙܘܬܐ ܕܝܘ ܐܢܫ̈ܐ ܠܐ ܝܢܐ ܒܚܡܠܐ ܩܕ ܐܢܬ ܗܡܙܡܬ ܩܐ ܕܝܗܝ ܒܣ ܕܡܫܝܚܐ. ܐܝܢܐ ܐܢܬ ܗܡܙܡܬ ܒܣ ܕܡܝܣܝ ܘܗܡܙܡܬ ܒܣ ܕܪܘܢܠܕܘ، ܐܝܟ ܕܐܡܪܝ، ܘܗܡܙܡܬ ܒܣ ܐܚܪ̈ܢܐ ܘܐܚܪ̈ܢܐ. You know، ܚܙܝܬ ܚܕ ܗܘܝܐ ܚܕ ܬܝܒܬܐ ܪܒܐ ܒܣܡܬܐ. ܐܢܫ̈ܐ ܒܚܡܠܝ ܒܕܐܗܐ ܡܢܕܝ. ܐܝܢܐ ܐܢܫ̈ܐ ܒܣ ܕܡܫܝܚܐ ܠܝܬ ܠܗܘܢ ܣܘܕܐ ܫܡܥܝ. ܐܢܫ̈ܐ ܐܕܝܘܡ reject ܥܒܕܐ ܝܢܐ، ܩܐ ܕܐܢܝ ܐܢܫ̈ܐ ܕܒܥܝ ܡܟܪܙܝ ܫܡܐ ܕܡܪܢ. ܩܡܘ؟ ܣܒܒ ܐܢܝ ܓܢܗ influence ܕܐܝܬܢ ܓܘ ܕܐܗܐ ܕܘܢܝܐ ܥܠ ܚܝ̈ܐ ܪܒܐ ܓܘܪܐ ܝܠܗ. ܪܒܐ ܪܒܐ ܓܘܪܐ ܝܠܗ. ܩܐ ܒܘܬ ܕܐܗܐ ܡܘܕܝ ܣܢܝܩܐ ܝܠܗ ܚܕ ܓܘܢܩܐ، ܚܕ ܓܘܢܩܐ ܡܫܝܚܝܐ ܝܢ ܚܕܐ ܚܡܬܐ ܡܫܝܚܝܬܐ، ܟܠܢ ܡܘܕܝ ܝܘܚ ܣܢܝܩܐ ܐܕܝܘܡ ܓܘ ܕܐܗܐ time، ܓܘ ܕܐܗܐ ܕܘܪܐ ܕ21 ܐܚܢܢ ܒܚܝܐ ܝܘܚ ܓܘܗ. ܗܘ ܠܐ ܝܠܗ ܐܚܟܝ ܩܕ ܐܬܚ ܐܚܢܢ ܓܡܥܚ، ܐܢ ܫܢܬܐ ܚܕܐ ܓܗܐ ܝܠܗ ܝܢ ܐܙܠܚ ܠܥܘܡܪܐ، ܐܠܐ ܩܕ ܗܘܝ ܠܢ ܐܢ ܚܝ̈ܐ كامل ܡܢ ܡܫܝܚܐ. ܒܩܪܚ ܠܗ ܓܢܢ ܚܕ ܚܕ ܡܢܢ، ܟܐ ܨܠܚ ܨܠܘܬܐ؟ ܟܐ ܩܪܚ ܐܘܢܓܠܝܘܢ؟ ܥܒܝܕܐ ܕܚܠܛܐ ܐܬܝ ܩܐ ܚܕ ܐܢܫܐ ܐܚܪܢܐ، ܕܝܪܬ ܐܡܝܪܬ ܦܚܠ ܠܝ، ܟܐ ܫܟܪܚ ܐܠܗܐ ܝܢ ܠܐ؟ ܐܝܬ ܚܕ ܐܢܫܐ ܚܙܝܐ ܝܠܗ ܦܘܠܚܢܐ ܕܟܠ ܚܕ ܡܢܢ، ܐܡܝܪܐ ܝܠܗ ܐܢܐ ܣܒܒ ܕܝܬܘܢ ܗܕܟܐ ܛܒ̈ܐ ܒܣܝܡ̈ܐ ܟܪ̈ܣܛܝܢܐ، ܐܢܐ ܙܐ ܩܪܒܢ ܠܡܫܝܚܐ، ܣܒܒ ܦܘܠܚܢܘܟܘܢ ܝܢܐ ܡܚܙܘܝܐ ܕܝܬܘܢ ܡܫܝܚܝ̈ܐ. ܩܐ ܒܘܬ ܕܐܗܐ، ܐܢ ܟܠܢ، ܦܪܝܫܐܝܬ ܐܚܬܘܢ ܓܘܢܩ̈ܐ ܘܚܡܬ̈ܐ، ܐܢ ܐܢܝ ܒܘܩܪ̈ܐ ܕܐܡܝܪܐ ܠܝ، ܟܐ ܨܠܚ ܨܠܘܬܐ، ܟܐ ܩܪܚ ܐܘܢܓܠܝܘܢ، ܟܐ ܦܚܠܚ، ܟܐ ܫܟܪܚ ܐܠܗܐ، ܐܢ ܐܢܝ ܒܘܩܪ̈ܐ ܕܐܡܝܪܐ ܠܝ، ܐܢ ܐܢܬ ܡܨܬ ܓܘܘܒܬ ܐܠܗ، ܡܨܬ ܓܘܘܒܬ ܐܠܗ، ܚܙܝܬܘܢ ܚܝܘܟܘܢ ܓܘ ܚܕܟܡܐ ܝܪ̈ܚܐ ܦܝܫܐ ܫܘܚܠܦܐ. ܩܐ ܒܘܬ ܕܐܗܐ ܐܢ ܐܬܚ ܥܒܕܚ ܚܕ، ܐܡܪܝ ܠܗ ܒܥܪܒܝ تطبيق عملي، ܝܥܢܝ ܥܒܕܚ ܚܕ practical application. ܡܨܚ ܫܪܚ، ܫܪܝ ܐܕܝܘܡ ܐܢܬ ܡܢ ܕܐܗܐ ܠܝܠܐ، ܘܫܩܘܠ ܚܕ ܩܛܥܬܐ، ܚܕ decision. ܘܗܘ decision ܐܢܬ ܡܨܬ ܓܘܓܬ ܒܝܗ. ܡܘܕܝ ܝܠܗ؟ ܪܒܐ ܗܣܢܝ ܝܠܗ. ܚܕ 10 دقيقة، 5 دقيقة ܨܠܝ ܨܠܘܬܐ ܟܠ ܝܘܡ. ܩܪܝ ܚܕ chapter، ܚܕ ܩܦܠܐܘܢ، ܩܪܝ ܠܘܟ ܐܢܬ ܓܘ ܝܘܡܐ. ܨܘܡ. ܨܘܡܐ ܒܝܕܥܝܐ ܝܬܘܢ ܡܘܕܝ ܝܠܗ؟ Fasting. ܨܘܡ. ܐܝܢܐ ܠܐ ܐܡܪ ܨܘܡ ܡܢ ܠܚܡܐ ܘܡܢ ܒܣܪܐ، ܠܐ. ܐܠܐ ܨܘܡ ܡܢ ܕܐܗܐ. ܨܘܡ ܡܢ mobile ܕܝܘܟ. ܝܥܢܝ ܡܬܒ ܠܚܕ ܐܬܐ. ܣܒܒ ܐܝܟ ܕܐܡܪܝ ܕܘܠܗ ܦܝܫܐ ܚܠܛܐ ܡܫܬܝܬܢ ܟܠ ܡܢܕܝ. ܚܕ ܦܪܓܐ ܣܥܬ، ܚܕ ܣܥܬ ܡܬܒ ܠܚܕܐ ܐܬܐ. ܡܢ ܓܒܐ ܕܒܪܟܚ ܒܕܐܗܐ، ܒܪܟܚ ܡܢ ܡܪܝܐ. ܗܪ ܕܗܝ ܥܕܢܐ ܙܐ ܝܠܗ ܕܗܘܝ ܠܘܟ، ܝܢ ܗܘܝ ܠܢ ܟܠܢ، ܗܝ reconciliation ܐܡܪܚ ܠܗ، ܝܢ ܗܝ ܬܪܥܘܬܐ ܝܢ ܣܙܓܪܬܐ ܡܢ ܕܐܢܝ ܕܣܢܝܐ ܝܢܐ. ܘܩܕܝܫܘܬܐ، holiness، ܠܐ ܐܬܝܐ ܐܝܟ ܕܪܒܐ ܡܢܘܟܘܢ ܫܘܪܝܬܘܢ ܗܕܟܐ. ܐܢܬ ܡܢ ܕܐܗܐ ܕܘܟܐ ܫܘܪܚ ܠܗ، ܠܐ ܐܬܝܐ ܒܚܕ ܝܘܡܐ. ܒܥܝܐ ܪܒܐ ܥܕܢܐ. ܩܕ ܚܝ̈ܐ ܕܝܝ ܘܕܝܘܟ ܫܚܠܦ ܠܗ ܓܒܐ ܕܡܫܝܚܝܘܬܐ، ܠܐ ܝܠܗ ܒܚܕ ܝܘܡܐ. ܟܐ ܫܩܠܐ ܥܕܢܐ. ܚܕ ܐܢܫܐ ܕܝܠܗ ܡܪܝܥܐ، ܐܝܡܢ ܕܐܙܠ ܠܐܣܝܐ، ܐܙܠ ܠܕܟܬܘܪ، ܐܢ ܝܗܒܠ ܠܗ ܕܪܡܢܐ، ܠܐ ܝܠܗ ܗܪ ܗܘ ܝܘܡܐ ܫܩܠ ܠܗ ܚܕ ܗܒܐ ܝܢ ܚܕ ܚܡܛܐ ܩܡ ܡܚܝ ܠܗ ܗܘ ܝܘܡܐ ܒܣܡ. It will take time. ܚܛܝ̈ܬܢ ܗܕܟܐ ܝܢܐ. ܦܝܫܐ ܝܢܐ ܡܢܢ ܪܒܐ، ܒܥܝܐ ܠܗ ܚܕܟܡܐ ܥܕܢܐ ܗܠ ܐܝܟ ܕܚܛܝ̈ܬܢ ܦܝܫܐ ܫܝܦܐ. ܟܡܐ ܕܩܪܒܢܚ ܠܐܠܗܐ، ܐܠܗܐ ܒܘܫ ܓܪܒ ܠܗܘܢ ܚܛܝ̈ܬܢ. ܟܡܐ ܕܩܪܒܢܚ ܠܡܪܝܐ ܒܬ ܫܝܦ ܠܗܘܢ ܟܠܗ ܚܛܝ̈ܬܢ. ܒܬ ܫܚܠܦ ܚܝ̈ܢ ܩܕ ܡܨܚ ܚܝܚ ܒܚܝ̈ܐ ܚܕܬܐ. So، ܩܕܝܫܘܬܐ ܠܐ ܝܠܗ ܐܚܟܝ ܩܕ ܐܢܐ ܡܢ ܕܐܗܐ ܦܬܐ ܕܐܗܐ ܦܬܐ ܚܫ ܠܝ ܫܚܠܦ ܠܗ. ܐܝܢܐ ܕܘܙܘܬܐ ܒܥܝܐ ܠܗ ܓܒܫܬܐ. ܘܒܕܐܗܐ ܩܕ ممكن ܚܬܡܢ ܗܡܙܡܬܝ ܩܕ ܐܡܪܢ، ܐܕܝܘܡ ܥܠܡܐ، ܥܕܬܐ ܡܨܢ ܐܡܪܢ ܒܘܫ ܙܘܕܐ، ܐܕܝܘܡ ܠܐ ܝܠܗ ܣܢܝܩܬܐ ܕܘܙܘܬܐ ܩܕ ܡܫܝܚܝ̈ܐ ܐܚܟܝ ܗܘܝ ܒܫܡܐ، nominal. ܝܥܢܝ ܐܚܟܝ ܐܢܝ ܡܫܝܚܝ̈ܐ. ܐܕܝܘܡ ܐܙܠܬ ܓܘ ܕܘܢܝܐ ܟܠܗ، Europe، ܐܡܪܝܟܐ، ܟܢܕܐ، ܕܘܟܢ̈ܐ ܐܚܪ̈ܢܐ، ܐܝܬ ܪܒܐ ܟܪ̈ܣܛܝܢܐ. ܐܝܢܐ ܟܡܐ ܟܪܣܛܝܢܘܬܐ ܐܝܬܢ ܓܘ ܕܐܢܝ ܟܪ̈ܣܛܝܢܐ؟ ܐܝܬ ܪܒܐ Christians. ܐܝܢܐ ܟܡܐ ܡܢܝܗܝ ܝܢܐ Christians؟ So ܥܠܡܐ ܠܐ ܒܥܐ، ܐܠܗܐ ܒܓܢܗ ܠܐ ܒܥܐ ܗܕܟܐ ܒܫܡܐ ܐܚܟܝ ܝܘܚ ܡܫܝܚܝ̈ܐ. ܐܠܐ ܒܥܐ ܠܢ، ܐܢ ܐܡܪܚ ܡܫܝܚܝ̈ܐ ܝܘܚ، ܗܝ ܕܡܪܢ ܐܡܝܪܗ ܩܐ ܕܝܢ، ܟܠ ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܣܪܘ ܠܗ ܓܢܗ، ܛܥܢ ܙܩܝܦܐ، ܫܩܠ ܙܩܝܦܐ ܘܐܬܐ ܒܬܪܝ. ܣܒܒ ܐܝܟ ܕܐܡܝܪܝ ܐܘܪܚܐ ܠܐ ܝܠܗ ܗܣܢܝ، ܐܘܪܚܐ ܥܩܬܐ ܝܠܗ. ܡܫܝܚܐ ܐܡܝܪܗ ܡܢܝ ܕܡܚܒ ܒܒܐ ܝܢ ܝܡܐ ܒܘܫ ܙܘܕܐ ܡܢܝ ܠܐ ܝܠܗ ܚܫܝܚܐ ܠܝ. ܡܢܝ ܕܡܚܒ ܒܪܘܢܐ ܝܢ ܒܪܬܐ ܒܘܫ ܙܘܕܐ ܡܢܝ ܠܐ ܝܠܗ ܚܫܝܚܐ ܠܝ. ܟܠ ܕܠܐ ܫܩܠ ܙܩܝܦܐ ܘܐܬܐ ܒܬܪܝ ܠܐ ܝܠܗ ܚܫܝܚܐ ܠܝ. ܩܐ ܒܘܬ ܕܐܗܐ ܐܚܢܢ ܣܢܝܩܐ ܝܘܚ ܐܕܝܘܡ ܩܐ ܟܠ ܚܕ ܓܘܢܩܐ ܘܚܕܐ ܚܡܬܐ ܘܟܠܢ، ܩܕ ܛܥܢܚ ܠܗ ܡܪܢ ܘܙܩܝܦܐ ܕܡܪܢ ܓܘ ܠܒܘ̈ܬܢ. ܐܝܟ ܕܐܡܝܪܝ ܠܐ ܥܨܪܢ ܐܚܟܝ ܩܕ ܐܢܐ ܡܘܬܒܐ ܝܘܢ ܨܠܝܒܐ، ܠܐ. ܐܠܐ ܝܠܗ ܓܘ ܠܒܘ̈ܬܢ. ممكن ܪܒܐ ܡܢܘܟܘܢ ܘܪܒܐ ܡܢܢ ܠܐ ܗܘܚ ܐܢܫ̈ܐ famous ܓܘ ܕܘܢܝܐ. ܠܐ ܗܘܚ conspicuous ܓܘ ܕܘܢܝܐ. ܐܢܫ̈ܐ ܪܒܐ ܠܐ ܝܕܥܝ ܠܢ. ممكن ܪܒܐ ܐܢܫ̈ܐ ܫܡܘܟ ܘܫܡܐ ܕܝܝ ܘܕܝܟܝ ܠܐ ܝܕܥܝ ܠܗ ܐܢܫ̈ܐ. ܐܝܢܐ ܐܢ ܡܫܝܚܐ ܩܡ ܝܕܥ ܠܘܟ ܘܩܡ ܝܕܥ ܠܟܝ، ܐܢܬ ܟܠ ܡܢܕܝ ܩܢܐ ܠܘܟ. So ܐܢ ܐܬܚ ܒܩܪܚ ܓܢܢ ܡܢܝ ܒܥܝܚ ܝܕܥ ܠܢ ܒܘܫ ܙܘܕܐ؟ ܥܠܡܐ ܝܢ ܡܫܝܚܐ ܝܕܥ ܠܢ؟ ܐܢ ܡܫܝܚܐ ܩܡ ܝܕܥ ܠܢ، ܗܘܚ ܥܪ̈ܒܐ ܕܝܗ، ܗܘ ܝܠܗ ܗܘ ܪܥܝܐ ܕܝܢ، ܐܢܬ ܟܠ ܡܢܕܝ ܩܢܐ ܠܘܟ. ܣܒܒ ܡܪܢ ܓܢܗ ܐܡܝܪܗ، ܐܡܪܐ ܝܠܗ ܡܘܕܝ ܝܠܗ ܦܝܕܐ، ܡܘܕܝ ܝܠܗ ܦܝܕܐ ܐܢ ܒܪܢܫܐ ܟܠܗ ܐܗܐ ܕܘܢܝܐ ܩܢܐ ܠܗ ܩܐ ܓܢܗ، ܐܝܢܐ ܓܢܗ ܚܣܪܐ. ܘܐܕܝܐ ܥܕܢܐ ܙܐ ܬܚܡܢܚ ܒܘܬ ܗܡܙܡܢ̈ܐ ܕܐܘܓܘܣܛܝܢܘܣ ܡܢܕܪܫ، ܒܐܡܪܐ ܝܠܗ ܐܠܗܐ ܠܐ ܝܠܗ ܛܠܒܐ ܡܢܝ ܘܡܢܘܟ ܩܕ ܗܘܚ successful ܓܘ ܓܫܩܬܐ ܕܐܢܫ̈ܐ، ܐܠܐ ܩܕ ܗܘܚ ܐܚܢܢ ܡܘܕܝ ܡܗܘܡܢ̈ܐ ܓܘ ܕܗܘ presence ܕܝܗ. ܝܥܢܝ God does not ask you to be successful in the eyes of the world, but to be faithful، ܩܕ ܗܘܚ ܡܗܘܡܢ̈ܐ ܓܘ presence ܕܝܗ. So ܒܘܩܪܐ ܐܚܪܝܐ ܒܬ ܗܘܐ، ܐܢ ܡܫܝܚܐ ܓܘܫܩ ܠܗ ܒܝܝ ܘܒܝܘܟܘܢ، ܕܐܚܢܢ ܒܩܪܚ ܓܢܢ ܡܫܝܚܝ̈ܐ، يا رب ܚܝܝ ܒܫܚܠܦܝ ܩܕ ܗܘܝ ܐܘܦ ܐܢܝ ܡܫܝܚܝ̈ܐ ܝܢ ܠܐ؟ ܣܒܒ ܐܢܐ ܘܐܚܬܘܢ ܟܠܢ، ܐܚܢܢ ܡܨܚ ܗܘܚ ܗܘ ܛܘܦܣܐ ܒܗܪܐ ܩܕ ܐܢܫ̈ܐ ܐܬܝ ܠܓܒܐ ܕܡܫܝܚܐ. ܘܐܢܐ ܘܐܚܬܘܢ ܡܨܚ ܫܒܩܚ ܪܒܐ ܡܢ ܐܢܫ̈ܐ ܪܚܩܝ ܡܢ ܐܠܗܐ. So ܐܢ ܐܢܫ̈ܐ ܫܚܠܦܝ، ܘܝܥܢܝ reply ܕܝܢ، answer ܕܝܢ ܗܘܐ ܗܐ، ܒܣ ܗܝ ܥܕܢܐ ܫܟܪܚ ܠܗ ܐܠܗܐ. ܘܐܢ ܐܡܝܪܢ ܠܐ، ܐܢܫ̈ܐ ܠܐ ܫܚܠܦܝ، ܒܣ ܗܡ ܝܠܗ ܥܕܢܐ ܩܕ ܟܠ ܚܕ ܡܢܢ ܫܚܠܦ ܠܗܘܢ ܚܝܘܗ ܩܕ ܐܬܐ ܠܓܒܐ ܕܡܫܝܚܐ. ܩܐ ܒܘܬ ܕܐܗܐ repentance، ܬܝܒܘܬܐ، ܐܝ توبة، ܬܪܥܐ ܕܝܗ ܗܠܐ ܦܬܝܚܐ ܝܠܗ. ܩܕ ܡܫܝܚܐ ܒܩܪܝܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܩܕ ܕܥܪܚ ܘܬܘܒܚ ܠܓܒܐ ܕܡܪܢ. ܘܡܫܝܚܐ ܗܝܟ ܥܕܢܐ ܠܐ ܟܫܚ ܡܢ ܩܒܠܬܐ ܕܐܢܫ̈ܐ ܕܐܬܝ ܠܓܒܐ ܕܝܗ. ܒܣ ܩܕ ܚܝܢ ܦܝܫܝ ܫܘܚܠܦܐ، ܬܝܡܘܢ ܚܝܢ ܝܗܒܚ ܠܗܘܢ ܒܐܝܕܐ ܕܡܪܢ. ܚܝܢ ܝܗܒܚ ܠܗܘܢ ܒܐܝܕܐ ܕܡܪܢ. ܐܢܐ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܠܐ ܝܠܗ ܡܥܢܝܐ ܩܕ ܐܬܝ ܐܚܪܢܐ ܟܠ ܡܢܕܝ ܫܒܩܬ. ܣܒܒ ܒܚܝܐ ܝܘܚ ܓܘ ܕܘܢܝܐ. ܪܒܐ ܡܢܘܟܘܢ ܒܥܝܬܘܢ ܓܘܪܝܬܘܢ، ܡܩܝܡܝܬܘܢ ܒܢܘܢ̈ܐ، ܡܫܝܚܐ ܠܐ ܝܠܗ ܕܪܩܘܒܠ ܕܐܝ. ܐܝܢܐ ܚܝܢ ܕܒܘܩܪܗܘܢ ܩܐ ܡܪܢ ܡܘܕܝ ܝܠܗ ܦܘܩܕܢܐ ܩܕܡܝܐ، ܐܡܝܪܗ ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ. ܝܥܢܝ ܡܘܕܝ ܒܥܐ ܐܡܪ؟ ܩܕ ܡܫܝܚܝܘܬܐ it's a full commitment. ܡܫܝܚܝܘܬܐ، Christianity، ܝܠܗ full commitment. ܠܐ ܡܨܢ ܐܡܪܢ، ܗܠܐ ܐܕܝܘܡ ܨܝܡܢ، ܐܕܝܘܡ ܐܙܠܢ ܥܘܡܪܐ، ܐܕܝܘܡ ܚܕܟܡܐ ܩܪܢ ܐܘܢܓܠܝܘܢ، ܐܕܝܘܡ ܚܕܟܡܐ ܗܡܢܢ ܒܡܫܝܚܐ، ܡܚܢ ܒܣ ܥܒܕܝ ܬܘܒܐ، ܝܥܢܝ ܐܠܗܐ ܦܚܠ ܠܝ، ܝܘܡܐ ܕܒܬܪ ܬܪܝ ܝܘܡܢ̈ܐ ܬܠܬܐ ܡܢܕܪܫ ܕܪܢ ܕܗܘ ܒܪܢܫܐ ܩܕܡܝܐ. ܡܢܝ ܝܠܗ ܦܝܫܐ ܩܘܒܠܬܐ؟ ܩܐ ܒܘܬ ܕܐܗܐ ܐܝܡܢ ܐܢܫܐ ܐܡܪܢ ܬܘܒ، repent ܥܒܕ، ܝܠܗ completely ܫܚܠܦ. ܣܒܒ ܐܗܐ ܝܠܗ ܡܫܝܚܝܘܬܐ، full commitment. ܩܐ ܒܘܬ ܕܐܗܐ ܨܠܚ ܛܠܒܚ ܩܕ ܐܡܪܚ: ܝܐ ܡܪܝܐ، ܗܝܪܢ ܚܝܚ ܐܚܢܢ ܟܠܢ ܡܫܝܚܝ̈ܐ ܡܢ ܐܘܕܠܐ ܘܓܘ ܕܐܗܐ ܥܠܡܐ، ܐܝܢܐ ܠܐ ܚܝܚ ܐܚܟܝ ܡܫܝܚܝ̈ܐ ܒܫܡܐ. ܫܒܘܩ ܗܘܝ ܚܝ̈ܐ ܕܝܢ ܐܝܟ ܟܬܒܐ ܩܕܝܫܐ ܩܕ ܡܨܝ ܐܢܐ ܫܚܠܦܢ ܐܢܝ ܕܝܢܐ ܚܕܪ̈ܘܢܝ. ܡܠܦ ܠܢ ܝܐ ܡܪܝܐ ܩܕ ܡܚܒܚ ܠܘܟ، ܢܛܪܚ ܦܘܩܕܢܘܟ ܥܠܠ ܡܢ ܟܠ ܡܢܕܝ، ܡܢ ܥܠܠ ܡܢ technology، ܡܢ social media، ܡܢ mobiles، ܡܢ ܕܐܗܐ ܥܠܡܐ. ܡܚܒܚ ܠܘܟ ܥܠܠ ܡܢ ܕܐܗܐ ܥܠܡܐ. ܘܗܪ ܕܗܝ ܥܕܢܐ ܩܕ ܝܠܦܚ ܨܠܝܒܘܟ ܛܥܢܚ ܠܗ ܒܚܕܘܬܐ، ܩܕ ܟܠܢ ܗܘܚ ܒܗܪܐ ܓܘ ܕܐܗܐ ܥܠܡܐ. ܩܕ ܫܡܥܚ ܠܗ ܗܘ ܩܠܐ ܒܣܝܡܐ ܕܐܡܝܪܘܟ ܩܐ ܕܝܢ: ܟܐܒܘ ܪܓܐ ܡܗܘܡܢܐ، ܬܐ ܥܒܘܪ ܠܚܕܘܬܐ ܕܡܪܢ.